ኦሪት ዘኍልቍ ምዕራፍ 36። ወመጽኡ መላእክተ ነገደ ቤተ አቡሁ ለገለዓድ ወልደ ማኪር ወልደ ምናሴ ዘእምነገደ ደቂቀ ዮሴፍ ወቆሙ ቅድመ ሙሴ ወቅድመ አልዓዛር ካህን ወቅድመ መላእክተ አብያተ አበዊሆሙ ለደቂቀ እስራኤል። ወይቤሉ፦ አዘዞ እግዚአብሔር ለእግዚእነ ከመ የሀቦሙ ምድረ ርስቶሙ በበመክፈልቶሙ ለደቂቀ እስራኤል። ወአዘዞ እግዚአብሔር ለእግዚእነ ከመ የሀቦ መክፈልተ ሰለጰዓድ እኁነ ለአዋልዲሁ ወይከውና አንስቲያሆሙ ለለአሐዱ እምነገዶሙ ለደቂቀ እስራኤል። ወይወፅእ መክፈልቶን እመክፈልተ አቡሆን ወይትዌሰክ ውስተ ካልእ መክፈልተ ነገድ ኀበ አውሰባ። ወይወፅእ እመክፈልተ ርስትነ ወለእመ ይከውን ይወፅእ እምደቂቀ እስራኤል ይገብእ ርስቶን ውስተ ርስተ ካልእ ነገድ ኀበ አውሰባ፣ እስመ ናሁ ይወፅእ እምውስተ ርስቶሙ ወመክፈልቶሙ ለነገደ አበዊነ። ወአዘዞሙ ሙሴ ለደቂቀ እስራኤል በትእዛዘ እግዚአብሔር ወይቤሎሙ ከመዝ ለነገደ ደቂቀ ዮሴፍ፦ ዝንቱ ውእቱ ቃል ዘአዘዞን እግዚአብሔር ለአዋልደ ሰለጰዓድ ወይቤ፦ ዘአደሞን በቅድሜሆን ለያውስባ ወዳእሙ እምደቂቀ አበዊሆን ለያውስባ ወኢይግባእ ርስቶሙ ለደቂቀ እስራኤል እምነገድ ለነገድ፣ እስመ አሐዱ አሐዱ እምኔሆሙ ውስተ ርስተ አበዊሆሙ ይተልዉ ደቂቀ እስራኤል። ወኵላ ወለት እንተ ተኀሥሥ ርስተ እምደቂቀ እስራኤል አሐዱ እምነገደ አቡሃ ለታውስብ፣ ከመ ይኅሥሡ ደቂቀ እስራኤል አሐዱ አሐዱ ርስተ ለርእሱ ወርስተ አቡሁ። ወኢይግባእ ርስት እምነገድ ውስተ ካልእ ነገድ አላ አሐዱ አሐዱ ውስተ መክፈልቶሙ ይትልዉ ደቂቀ እስራኤል። ወገብራ አዋልደ ሰለጰዓድ መሐላ ወቴርሳ ወሔግላ ወሚልካ ወኑሃ በከመ አዘዞ እግዚአብሔር ለሙሴ። ወአውሰባ ዘእምደቂቀ ቅሩቦን ዘእምነገደ ደቂቀ ምናሴ ወልደ ዮሴፍ። ወገብአ መክፈልቶን ውስተ ነገደ ሕዝበ አበዊሆን። ዝንቱ ውእቱ ትእዛዝ ወኵነኔ ወፍትሕ ዘአዘዘ እግዚአብሔር በእደ ሙሴ በዐረቢሃ ለሞዓብ ዘኀበ ዮርዳኖስ ዘመንገለ ኢያሪኮ። ተፈጸመ ኦሪት ዘኍልቍ። ወስብሐት ለእግዚአብሔር ለዓለመ ዓለም አሜን። አነሳስቶ ላስጀመረን አስጀምሮ ላስፈጸመን ለልዑል እግዚአብሔር ክብር ምስጋና ይግባው፣ አሜን።